ܣܬܗܢܐ ܩܫܐ، ܐܓܝ ܐܝܬ ܗܘܐ ܠܝ توقيع كتابي ܐܘ ܩܐ أول كتاب ܩܕܡܝܐ ܕܟܡܘܕܝ ܫܡܗ عطر ܕܒܓܕܝܕܐ. طبعا ܐܕܐ ܟܬܒܐ ܟܘܕܢ ܗܘܐ قصائد، مناسبات مختلفة، مثلا عيد الأم، عيد المرأة، أعياد نيسان، مثلا القضايا المأساوية اللي صارت عندنا، قاعة العرس، وإلى آخره. كله يعني مناسبة، مثلا مجيء بابا إلى منطقة قرقوش، احتفالات المنطقة، فكله جمعته على شكل كتاب، ܘܥܒܕ ܠܝ ܐܕܐ ܟܬܒܐ ܕܗܘܐ متداول ܒܝܢ ܐܝܕܬ̈ܐ ܕܟܠ ܡܠ، ܘܕܩܪܐ ܠܗ ܒܠܘܓܐ ܕܣܘܪܬ، لأنه ܐܕܝ ܠܘܓܬܢ ܒܕܐܬ ܝܘܡܐ ܕܠܐ ܐܢܫܐ ܝܠܗ، فܒܬ ܐܝܬ ܟܬܒܐ ܒܬ ܩܪܐ ܒܓܘܗ. ܘܐܢܐ طبعا ܟܫܟܪܢ ܟܠ ܡܢ ܕܚܕܝܪ توقيع ܕܐܕܐ كتاب، ܡܢ ܐܢܫ̈ܐ ܘܐܒܗ̈ܬܐ ܘܪܒܢܝܬ̈ܐ، ܘܟܫܟܪܢ ܐܚܘܝܬܝ مريم العذراء ܕܟܡ ܕܥܡܐ ܠܝ ܘܟܡ ܝܐ سند ܕܚܕܐ ܠܝ ܐܗܝ ܘلجنة ܟܠܗ، ܘܟܫܟܪܢ ܟܠܗ ܡܢ ܕܚܕܝܪ ܘܡܢ ܕܟܡ ساعد ܠܝ ܒܥܒܕܐ ܕܐܕܐ ܟܬܒܐ. ܩܕܡܝܬܐ ܟܫܟܪܚ ܣܬܗܢܐ ܠܐܕܐ ܟܬܒܐ، ܘܐܕܐ ܟܬܒܐ ܟܡ ܩܪܝܢܝ ܐܢܐ، ܟܠ ܒܠܫܢܢ ܝܗܘܐ، ܘܐܕܐ ܠܫܢܢ ܐܗܘ ܝܠܗ هوية ܕܝܕܢ. لكن هوية ܕܝܕܢ، ܐܡ ܕܠܫܢܢ ܦܐܫ ܟܡ ܚܟܚ ܠܗ، ܒܬ ܦܐܫ، ولكن ܐܡ ܕܠܐ ܡܚܟܚ ܠܗ، ܠܐ ܟܦܐܫ. ܐܕܐ ܠܫܢܐ ܟܡܠܦܚ ܣܘܪܝܢܝ، ܘܟܝܕܥ ܚܝܠܐ ܣܘܪܝܢܝ، ܒܣ ܠܐ ܟܝܕܥ ܕܡܚܟܐ. ܘܐܕܝ ܡܬܐ ܒܓܕܝܕܐ، ܐܝ ܓܪܚܡܐ ܐܢܝ ܠܫܢ̈ܐ ܕܗܘܐ ܐܢܗ ܘܪܕܐ ܕܟܦܠܛ ܘܕܟܦܩܚ ܘܕܟܦܬܚ ܕܚܢܐ. ܚܘܝܕܐ ܕܣܦܪܘܫܝ̈ܐ ܣܘܪܝܝܐ ܐܡܝܢܐ ܝܠܗ ܓܘ ܡܩܝܡܬܐ ܕܥܒܕܘܝܬ̈ܐ ܠܫܘܦܢ̈ܐ ܦܪ̈ܝܫܐ ܓܘ ܡܕܝܢܬܐ ܕܕܫܬܐ ܕܢܝܢܘܐ. ܘܚܕ ܡܢ ܥܒܕܘܝܬ̈ܢ ܐܢܢܩܝ̈ܐ ܝܗܘܐ ܓܪܫܬܐ ܕܕܪܥܢܐ، ܝܥܢܝ حفل توقيع كتاب ܕܚܕ ܡܢ ܐܢ ܕܐܝܬ ܠܗܘܢ ܢܣܝܘܢܐ ܘܚܘܒܐ ܕܝܪܬܘܬܐ ܘܡܪܕܘܬܢ ܣܘܪܝܝܬܐ ܓܘ ܦܢܝܬܐ ܕܒܓܕܝܕܐ، ܝܗܘܐ ܡܝܩܪܬܐ ܗܢܐ ܩܫܐ. ܡܢ ܡܬܚܐ ܝܪܝܟܐ، ܐܝ ܕܟܬܒܐ ܡܘܫܚܬ̈ܐ، ܝܢ ܚܕܟܡܐ ܟܬܝܒ̈ܬܐ ܕܐܝܬ ܗܘܝܐ ܨܘܪܐ ܐܠ ܕܡܪܕܘܬܢ، ܐܠ ܕܝܪܬܘܬܢ، ܐܠ ܕܚܝ̈ܐ ܝܘܡܝ̈ܐ ܕܦܢܝܬܐ ܕܒܓܕܝܕܐ ܒܚܕܐ ܐܘܪܚܐ ܫܦܝܪܬܐ، ܘܐܝ ܒܓܢܗ ܝܠܗ ܚܕ ܐܬܐ ܐܝܬ ܠܗ ܠܒܫܬܐ ܦܪܝܫܬܐ ܕܒܓܕܝܕܐ ܘܓܒܥܝܐ ܐܓܪܬܐ ܡܛܦܝܠܬܐ ܟܠ ܒܢܬܢ ܚܡܬܢ ܕܗܘܝ ܒܐܕܝ ܠܒܫܬܐ، ܣܒܒ ܐܕܝ ܠܒܫܬܐ ܝܠܗ ܗܡ ܝܪܬܘܬܢܝܬܐ، ܗܡ ܝܠܗ ܡܚܙܝܬܐ ܕܚܕ ܗܝܝܘܬܐ ܕܦܢܝܬ، ܚܕ ܡܢ ܦܢܝܬܢ ܐܢܢܩܝ̈ܐ ܓܘ ܕܫܬܐ ܕܢܝܢܘܐ ܐܝ ܕܝܠܗ ܒܓܕܝܕܐ. ܐܕܝܘܡ ܝܗܘܐ ܙܘܝܚܐ ܕܓܪܫ ܕܪܥܢܐ ܠܚܕ ܟܬܒܐ ܕܚܘܝܕܐ ܕܣܦܪܘܫܝ̈ܐ ܣܘܪܝܝܐ ܟܡ ܡܦܠܛ ܠܗ. ܐܕܝ ܟܬܒܐ ܝܗܘܐ ܒܫܡܐ ܕܥܛܪܐ ܕܒܓܕܝܕܐ. ܝܠܗ ܒܚܒܫܐ 17 ܡܘܫܚܬ̈ܐ ܥܡ ܚܕ ܡܢܝܢܐ ܡܢ ܟܬܝܒ̈ܬܐ ܥܠ ܕܐܢ ܡܘܫܚܬ̈ܐ ܕܝܠܗ ܟܬܝܒܬܗ، ܘܟܠܢܐܝܬ ܝܗܘܐ ܒܠܫܢܐ ܣܘܪܝܝܐ. ܐܝܬ ܗܘܐ ܚܕ ܚܕܝܪܘܬܐ ܪܘܚܬܐ ܡܢ ܟܢܫܐ ܘܚܕ ܠܗܝܩܘܬܐ ܠܡܫܡܥܬܐ ܠܚܒܝܫܬܐ ܕܐܕܝ ܟܬܒܐ، ܠܐܢ ܬܚܡܢܝܬ̈ܐ ܕܝܠܗ ܛܥܝܢܐ ܐܕܝ ܟܬܒܐ ܒܚܕ ܠܫܢܐ ܦܫܝܛܐ، ܠܫܢܐ ܣܘܪܝܝܐ ܕܦܢܝܬܐ ܕܒܓܕܝܕܐ. ܐܝܬܢ ܣܒܪܐ ܛܠܗ ܡܢܬܝܬܐ، ܘܐܝܬܢ ܣܒܪܐ ܛܠܗ ܕܟܠ ܚܕ ܕܒܥܝܐ ܕܠܫܢܢ ܝܠܗ ܟܬܒ، ܓܢܩܫ ܡܠܬ̈ܐ ܒܣܝܡ̈ܐ ܒܠܫܢܢ ܣܘܪܝܝܐ، ܚܘܝܕܐ ܕܣܦܪܘܫܝ̈ܐ ܒܗܘܐ ܥܡܗ ܘܒܗܘܐ ܐܡܝܢܐ ܬܕ ܥܒܕ ܠܗ ܥܒܕܘܝܬ̈ܐ، ܡܣܒܒ ܐܚܢܝ ܣܢܝܩܐ ܝܘܚ ܕܝܘܡܐ ܥܠ ܟܠ ܫܘܝܐ ܗܘܐ ܠܢ ܡܣܡܬܐ ܕܒܠܐ، ܦܪܝܫܐܝܬ ܓܘ ܫܘܠܢܐ ܕܡܪܕܘܬܐ، ܝܪܬܘܬܐ، ܣܦܪܘܬܐ، ܘܒܦܪܝܫܘܬܐ ܐܬܐ ܐܕܝܘܡ ܝܘܡܐ ܡܫܘܬܘܦܐ ܝܠܗ ܓܘ ܕܐܕܝ ܡܫܛܚܐ، ܘܐܕܝ ܝܠܗ ܚܕ ܫܘܠܐ ܐܢܢܩܝܐ. ܣܒܪܢ ܬܕ ܥܬܝܕ ܒܘܫ ܙܘܕܐ ܗܘܝ ܫܘܬܦܬܐ ܡܢ ܒܢܬ̈ܐ ܐܚܪ̈ܢܐ، ܡܢ ܦܢܝܬܐ ܕܒܓܕܝܕܐ ܝܢ ܡܢ ܫܘܦܢ̈ܐ ܐܚܪ̈ܢܐ، ܘܚܘܝܕܐ ܝܠܗ ܡܥܕܪܢܐ ܛܠܐ ܕܐܢܝ ܥܒܕܘܝܬ̈ܐ. ܚܘܝܕܐ ܕܣܦܪܘܫܝ̈ܐ ܫܠܡܐ ܘܐܝܩܪܐ ܡܩܪܘܒܐ ܝܠܗ ܛܠܐ ܕܚܬܢ ܗܢܐ ܩܫܐ، ܘܬܐ ܟܠ ܐܢ ܕܚܕܝܪܗ ܐܕܝܘܡ، ܒܟܠ ܫܘܡܗ̈ܐ ܗܘܝ ܒܣܝܡ̈ܐ، ܝܗܘܐ ܦܨܝܚܐ ܒܐܕܝ ܦܠܛܐ، ܘܣܒܪܐ ܒܦܠܛܐ ܐܚܪܢܐ ܒܘܫ ܡܢܬܝܢܐ.